ซีกูเบเปียวเดฉันดาวูยั่วซองดับเบดอพยาเมยซงยรณะเตยาเมยซงยรณะตังกาเมยซงยรณะยะนาเมยทุมานิตะวาเสยะตะคินจิตุရှင်เมตโตมุตโตอรันตตสุโมกุเสยารောพยาจีเอญันโนอาหิมัยเวสิกุตောปุญโญมัจโจรายติหุตောปุตตวันตะตะกะสัพพนามะคารวะกุตุกันเสยนาตะระปัญญาวุฒิยะโรจองมิมิโรโลชิยะตองดาอัปปะสิอะเมโนอัตโตဒုက္ခခန္ဓာတို့၏ချုပ်ရာသိညာဉာဏ်ရာဖြစ်သောနိဗ္ဗာန်သို့၎င်း1500ကိလေသာအငြိစေတို့၏ချုပ်ရာသိညာဉာဏ်ရာဖြစ်သောနိဗ္ဗာန်သို့၎င်းမိမိတို့ဒုသာဇေဘောမြတ်စေအထုံးစေဖြစ်သောဌာနသီလသမထဝိပဿနာဉာဏ်သည်လင်မြန်စွာမဉဏ်သို့ခြေသူပြု၍နိဗ္ဗာန်သို့မျက်မှောက်ပြုလွယ်နိုင်ချသည်ဖြစ်ကြစေဟံဗန္တိတိသရဏေနသဟအထင်္ဂသမဏာဂတံဥပောတထာသီလံသမာဓိယာမိအရှင်ဘုရားဘုရားတပည့်တော်တို့သည်တရဏဂုံသုံးပါးနှင့်ရှိဆုံးသောသီလတော်မြတ်တို့ကိုတရားနာစဉ်တရားအလုပေးစဉ်ရှိစက်ချစဉ်အမြဝေစဉ်အချိန်အတွင်းပိုင်းခြားထားသည့်ကာလအလျော်စွာမစွန့်လွတ်တော်ပါဖေယဣရမေပုံဉ္ဇအာသဝခယံဝဟံဟောတုဣထံပုံညပါကံသဗ္ဗတတနံဘာစေမတိတရနေနာသာအထင်္ဂသမဏကတံဥပောတထပရမတ္ထသီလံဓမ္မံသာရုကံကတ္တဝါအပမဒေနသံပါရိတာကံတရားဝယ်ဆက်လိုက်ကြရအောင်တရားနှလုံးသွင်းကြတရားပဲအာယုံပြုကြယနေ့ဗုဒ္ဓမြတ်စွာသာသနာတော်နှင့်2565ခုနှစ်မြန်မာ့ယောဟာကောသာတက္ကရာ1383ခုနှစ်နေလောလာသန်17ရက်နေ့ခရစ်တက္ကရာ2021ဒီဇင်ဘာလ14ရက်နေ့ရောင်တိုင်းဒေသကြီးလက်ဦးမြို့နယ်သာကုံအစုပရဲကောချေးပါအမှန်လေးအမြန်တမ်းမိုင်းတိုင်းတမင်းဆောင်တဲ့ရန်ကုန်ဓမ္မရန်သည်မိုးကြီးပဒနာဤသာကျောင်းတိုက်ကြီးအတွင်နဲ့မလေးတိုင်းဒေသရဲ့မရဝူရမြို့နယ်မြင့်ငယ်မြို့စကွေရစာရုံးမြို့ပင်ကြီးကြီးအောင်သူစာရုံးကြီးပါဓမ္မရန်သည်မိုးကြီးပဒနာဤသာကျောင်းတိုက်တော်ကြီးနဌာနအတွင်၌ရှင်တော်မြတ်ဗုဒ္ဓဤလူတော်ကြားမဟုတ်ဆရာတော်ဘုရားကြီးဥပနိတိယကိုခံယူ၍လေဝင်လေးမှာရှိကြကုန်သော
สารธรรมเราชิมยัดด้วยพงเยกันยิมิดาเยโอวาดาอิดูคุลุงยุ่ยมุกมุยามาลิมุสเซยังงงดังดานนิบิโรปยงเลยธรรมะดันที่มุกิบัตนาอิดาจงได้จิมยานเนยมานังลุงสัญญาธรรมะดันที่มุกิบัตนาบิมวัยธนารุยทิบริมหานายกาจูนายงานอมหากรรมธนาสิยามหาธรรมกริกาบูสันนาอิดาดาระกว่าดานาบิโอเจโอธรรมะดันที่เสียรบยาจีอิโอวาดากุขันยุยเวธรรมะดันที่ตานันโลกาเบมาวยาอาเวสะอโลมุดาลุจิเมียมาอุสาวยุยลาเซนิบัตตากุตละดานะตานันเบสยานโลกาติงเวลูกศิษย์นี้มีเนติจาธรรมะธนากุศลศิษย์ที่ดีโดยพิเศษอนุกาโกขันยุกาเวียเวสะลุงเอมองเบปองโดยลูกอาธานาโกขันยุเลยะญาติญาติชิมบาบิโลเอโดธรรมะดันติโมวิปัตนาออนไลน์ติสาธรรมะตะเวนอดุเนียวะจีอิยะเน85ยะเมี่ยวโตญาเยเนญาโพนายอเมซ้องดอลูดอลูกโกตราชนะญัญปยาท่านกาลูรันสักกะจาติปาลิมิศีกุตุศีญีเมียกาดอกวนลนตุอุเสเมียยิซุยิเวดอยีฉิมิดาโซมอลเมียญโญมุมปิเนมะติสสาญเยออมหาทานนะธรรมะไบมันดอเนยันตะกั้นลูดอเปลูดองเวเจ็ด10ทิ้งเจ็ดอุหมองมองดอสันยิงอายิซุยิเวอุลุมมมิตาสุโรมาวินิยะธันติวุตตังกามะเตอะลุโรเปลุโรงเวเจ6ตองอุตินเอดอสันจีโรอายุสุยมองทะอุไลมิตาสุโรมาวินิยะธันติวุตตังกามะเตอะลุโรเปลุโรงเวเจ3ตองอุตันสินดอกเขมมิตาสุดละมยุเนมะวินิยะธันติวุตตังกามะเตอะลุโรเปลุโรงเวเจ4ตองโกอันไทสุมิตาสุ6จั่นมาวินัยธรรมนิพพานกามะเต็งอลุรอเปอลุรองเวเจตะตองเจตุกูตราชวนละญัญปยาท่านกาลุรันสักกะปุโซโจจาจินဖြစ်ပါတယ်မန္တိဓမ္မရံဒီမိုးဤသာจองไดปริยะปริบัติตานะตาวันนะปยาทุกูโจดาเมยอปัมมะอารุโดมูจาติตังการอชิมยะปัตเตยาจอรุหาตานะปุลงงานมะส่งเยยาไนอาจีตอท่องบันဖြစ်ပါသည်ချင်းအကျိုးငါတိတောင်မွေးနေစောင်းနေတန်ခါဒါနအလူတော်တို့ကိုလူသားဆက်ကြကြသည်ဗာလိမီရှင်ကုသိုလ်ရှင်ကြီးများကတော့ဦးနေလင်းထိုင်ဒေါက်တာဒီမိမိအေရွာဦးရတာမန်စင်ကျေးဇူးဆက်တော်အားဖြင့်တမီလေးချူးနေကြီး6နှစ်ပြည့်မွေးနေ့အလူတော်မင်္ဂလာကိုအချောင်းပြုကကြီးကြီးသေးသေးတို့မှရာရှင်နဲ့ညံပြထန်းကဒိဋ္ဌာမွေးနေ့သားနဲ့တန်ခါဒါနအလူတော်ပြလူတော်ငွေကျက်2သိန်းကျက်တူကိုလူတန်းဆက်ကပူတော်ချခြင်းဖြစ်ပါတယ်။အောင်သားဆက်ကလူတန်းညသည်ပါရမီရှင်ကုသိုလ်ရှင်ကြီးများကတော့ရန်ကုန်မြို့ပလဲနန္ဒာတော်ရအရှင်သူဇာတာအာဥဒိဋ္ဌာ၍ဥစိန်တော်ဆန်းဆန်းမြင့်တမောင်မျိုးကိုကိုမောင်ဖြိုးကိုကိုမိသားစုပြုံးလွင်မြို့မှအလုံးစံလူတော်ပြည့်လူတော်ငွေကျန်5000တန်ခါဒါနလူတန်းရသည့်ဘာမရှင်ကုသိုလ်ရှင်ကြီးများကတော့ရန်ကုန်မြို့ပလဲနန္ဒာကျောင်းရှင်သူဇာတာဥထေတ၍ကိုသက်နိုင်အောင်မတ်တနာတလွင်သာမောင်ဟေရီမိသားစုရန်ကုန်မြို့မှတန်ခါဒါနမုံခဲဝယ်လူတော်တို့ကိုသရာရှင်လန်ညံပြထန်းကလူတန်းဆက်ကပူဇော်ချခြင်းဖြစ်ပါတယ်ဆွမ်းသာသောပရိဘောကလူတန်းညသည့်ပါမီရှင်ကုသိုလ်ရှင်ကြီးများကတော့ရန်ကုန်မြို့ပလဲနန္ဒာတော်ရအကြောင်းအရှင်သူသာတာဥဒိဋ္ဌာ၍မထထက်ဗောမေယညံမြို့နယ်မှဟင်းပကံအလုံးအသေးအလုံး100တို့ကိုသရာရှင်လန်းညံပြထန်းကလူတန်းဆက်ကပူဇော်ချခြင်းဖြစ်ပါတယ်ဒီပါမီရှင်ကုသိုလ်ရှင်ကြီးများနဲ့အတူရဝေယနေ့ကနေပြီးအွန်လိုင်းဓမ္မသဘင်နိုင်ယူပူဇော်ကြကုန်သောအလုံးသောဆွေတော်မြို့တော်ပေါင်းတို့အား
ยันนี่ยาวังอุเซมยาจิตุเสาะจะไม่มีเดียดอกะนี่อันนั้นว่ากันแต่ยุปาลีดอกประเดี๋ยวสัตว์มาปาราขันเนี่ยขณะว่ากันแต่ยุปาลีดอกเดี๋ยวสัตว์ยุปาลีดอกธรรมะดิ่งนี่ปาลีดอกเนี่ยมหาดนิบัตานาตัววิโตดีมาปาลีอัตการานเนี่ยเองกูรู้รานี่เกะเมื่อสักนิบัตุวิชิกันยุจิตุเสาะจะอัตโตเปรียบลอยยาตัวอุลุดาเดียร์โรอิเดียร์โรเมื่อที่คนอายุมาตายยังไม่พิมพ์มาเดียร์บ้านเชียงพี่ดอมุตอตงโลกาทุนดาแต่วันนี้เมื่อสาวยาเชียงกูเราเมื่อที่คงโนอายุพิมพ์อยู่อารมณ์เลวเลยชีบินมอดาตาตงเชียงเมื่อยินยาพยาพยาสิกุบุตรกรณียาบางสูนโมตัสสะภะคะวะโตอะระหะโตธัมมาสัมพุทธัสสะนโมตัสสะภะคะวะโตอะระหะโตธัมมาสัมพุทธัสสะนโมตัสสะภะคะวะโตอะระหะโตธัมมาสัมพุทธัสสะขอดีวันนั้นจะจัดดูดีบ้างศีลมีบุตรได้รู้จักจิตรู้ศีลนั้นได้สุขีดอมุตโตบุกุศลอบยาจีอิยานุกุติมาธาบีโหจานายุมาตาจามาพิลิโตจังศีลอบยาอิยินดาติกงโดมุเกโตมุลานบยาลิงาสัมบุญเนโอวิธานเนดนายิงกันสัมบุญนคุรุกุยินยาพยาพยายุบะปุโตบีเทยาเวสัลัยชายาอองมูลานะเปยเทสานะกุเลกุอลวาเองกาสนะบาเตโกเมยเนโทมะอะสะนะยะมูลาวะทงวะเนกาลาทงเปยชิยานะเสอิชิตะตเวโกอะลเวจะมะทิเสอติสันตรามะลุจองติอเวสานิตะนายิงกะอุปาทังขันจองยุคนันโพอะเปมะมิโอโยมะอะเปอะเมมะปะสัสสะติหะกัญจองนันยุคนันยุคจองกันอะปัมปะผิดเปลี่ยนนี้อะลยอยะมะตะจาสาธิเมฆะเทชาปุเพสิยังปันเถอาจารย์เองจะลุณะมยาสวาตะตะวาโตผิดลายามุมโหหุญะเพชุยเมยอาตุตาตุตาตุอะลุเมลุชีลิริฉาทาမြတ်စွာဘုရားဣရိယာပုဗ္ဗံစိတ်ချမ်းသာသလိုထိုင်ပြီးဟောကြားလက်တံတော်တရားဓမ္မမြတ်ကိုအာယုန်တစ်ပါးစိတ်မသွားပဲဆက်လက်နိုင်မသားနိုင်ကြပါဘီအာလုံးယောဂီအပေါင်းသူတော်ကောင်းတို့ဒီနေ့ဦးဇင်းတို့ညစဉ်ညတိုင်းကျင်းပပြုလို့အပ်သောအွန်လိုင်းဓမ္မရံသည်မိုးကိုဝိပဿနာသစ္စာဓမ္မသမင်းဒုတိယဝေကြီးယနေ့85ရက်မြောက်သောည
အကြောင်းကျိုးတိုက်ဆိုင်တဲ့အချိန်ကသမယမှာဘုရားရှင်တော်မြတ်ရတော်ကြားအတိုင်းအရဟန္တတစုကျေးဇူးတော်ရှင်မဟုတ်ဆရာတော်ဘုရားကြီးဤဥပနိဒယကိုခံယူ၍လေဝင်လေးရမှာရှိကြကုန်သောဆရာတော်တန်ခါတော်ရှင်မြတ်များနှင့်ဤကြောင့်လည်းဒါတွင်မှာရှိကြကုန်သောဆရာတော်တန်ခါတော်ရှင်မြတ်တို့ဤဘုန်းကြီးခန်းကြီးမေတ္တာကြီးဩဝါဒဤတို့ကိုလုံး၍ကျေးဇူးတော်ရှင်ဓမ္မရံသီဆရာတော်ဘုရားဤဩဝါဒနှင့်အညီယနေ့ညပိုင်းဥစ္စာမြတ်ကျေးဇူးဆက်ပင်မိအင်္ဂုတ္တရနိကေပင်စကနိပတ်တို့ကိုချီးကံ၍ကျေးဇူးဆက်ပင်မိဘေးလွတ်ရာသောအိုလူသာဆိုတဲ့တရားတော်မြတ်ကြီးကိုဒီနေ့အွန်လိုင်းဓမ္မသမင်တရားဓမ္မနာဟုသောကြောင့်သောညီတော်နောင်တော်ဆရာတော်တန်ခါတော်ရှင်မြတ်များနဲ့သာသနာ့နယ်ဝင်သိက္ခာယဉ်ဆရာလေးများအပါအဝင်ဒေသသီးသီးကနေပြီးတော့တရားဓမ္မနာဟုသောကြကုန်သောအလုံးသောတိုင်းရင်သူတိုင်းရင်သားမိဘညီကိုမောင်နှမဘုရားတကဘုရားမအကြောင်းတကအကြောင်းမလူတကလူမများနဲ့အလုံးသောဆွေတော်မျိုးတော်အပေါင်းတို့ကဥစ္စာမြာကျေးဇူးဆက်ပေးမိတရားဓမ္မများကိုနားလဲနားနိုင်ကြပါသည်နားတဲ့အတိုင်းလဲသိနိုင်ကြပါသည်သိတဲ့အတိုင်းလဲကျင့်နိုင်ကြပါသည်ကျင့်တဲ့အတိုင်းလဲပဲသတော်ကောင်းတို့ဤနားသေးတရားကျင့်သေးတရားအတုစေတရားတို့သည်ဒုက္ခခတ်သိမ်းချုပ်ငင်းရာဖြစ်တဲ့မြတ်နိဗ္ဗာန်ကြီးအာကြီးသောထောက်ပံ့နေဖြစ်ပါသည်လို့ဥစ္စာမြာရှိဥပနာမမေတ္တာအာတိဒါမေတ္တာပတ္တနာဖြင့်ယနေ့ညဓမ္မသဘင်ကိုစတင်၍ဖွင့်လှစ်အပ်ပါれအလုံးမဲ့ကိုယ်ရမခြင်းစိတ်ချမ်းသာခြင်းဟရိယနှလုံးအိမ်ကြည်လင်တန်ရှင်းခြင်းဖြင့်ပြည့်စုံပြီးယနေ့မြန်မာနိုင်ငံပါဝင်ကမ္ဘာနိုင်ငံသီးသီးမှာတွေ့ကြုံခံစားနေရသည့် COVID-19 ကမ္ဘာကရောဂါဘေးမှလည်းကင်းဝေး၍အလုံးကျမ်းမာချမ်းသာစွာဖြင့်သာသနာပြုနိုင်ကြပါစေ။ဒါဒီနေ့သတော်တော်ကကျေးဇူးဆက်ပေးမဲ့ဘေးလွတ်ရသောဥလူသာဆိုတဲ့တရားတော်မြတ်ကြီးနဲ့ယနေ့အားလုံးသောသတော်ကောင်းပေါင်းတို့ကဘယ်တော့ကြောင့်ကျေးဇူးဆက်ချင်ရပါလိမ့်မလဲ။ဆိုရင်သတော်ကောင်းတို့အစဉ်တို့ဘဝတန်ត្រာဆက်ဆက်မှာဘေးအမျိုးမျိုးနဲ့ကြုံရတယ်လက်ရှိရနေတဲ့ဘဝမှာလည်းပဲအဲ့တော့သတော်တော်ဥစဉ်တို့ဒီဘဝဒီခန္ဓာဖြင့်ပုရုဇဉ်ဘဝနဲ့တာကျင်လည်အောင်မယ်ဆိုရင်တော့အဲ့တော့ဘေးတွေကလည်းကျုံနေအောင်ပါပဲဒါလို့လက်ရှိရှစ်ဆက်သွားရင်ဘာဖြစ်မလဲမမေးလိုက်နဲ့အဲ့တော့ဘေးအမျိုးမျိုးကတော့စောင့်ကြုံနေတယ်ဒါပဲအင်္ဂုတ္တရနိကေပစ္စကနိဘက်ကိုခြေခံပြီးကျေးဇူးတော်ရှင်မဟုတ်ဆရာတော်ဘုရားကြီးက26ရက်9လ1960တခုနှစ်မှာဆရာတော်ဘုရားကြီးကအနာကပင်၅ပါးဆိုပြီးတော့ဒီတရားလေးကိုဒါဟောထားခဲ့ပါတယ်ဆရာတော်ဘုရားကြီးဟောထားတဲ့တရားဓမ္မကိုဦးဇင်းတို့အခြေခံထားကထက်စင်အလုံးသောတုတ္တရာကောင်းတွေကိုကျေးဇူးဆက်တယ်လို့ရှင်းပိုင်းမှာဒါအလုံးမရမယ်နော်ဒီလိုဆရာတော်ကဦးဇင်းတို့ဘဝတန်ត្រာဆက်ဆက်မှာကြီးလိုက်တော့ဘေးအမျိုးမျိုးတွေနဲ့ကြုံရတဲ့ဘဝတွေကလည်းများလိုက်တာတရားသူတော်တို့ဘေးလွတ်ရာဖြစ်တဲ့ဒါတော့ခရီးကိုသူတော်တို့ရှောင်လန်းနိုင်အောင်ကြိုးစားပေးရမယ်။တရားသူတို့ဘုရားရှင်ကိုယ်တော်မြတ်ကြီးကလည်းလောကလည်းမှာဖွင့်ခဲ့တယ်။ဘုံတော်ဗောဓိယံဘုရောဗောဓိယံမုတ်တော်မောစေယံဒိန်တော်ဓာရယံဘုရားရှင်ကိုယ်တော်မြတ်ကြီးကဘုရောဗောဓိယံတဲ့ဗုဒ္ဓရှင်တော်မြတ်ကငါဟောရတစ္ဆာလေးပါးကိုသိတယ်လို့အာလုံသောတတ္တဝါဝေနေရတယ်လို့လဲတစ္ဆာသိစေခြင်းလိုက်တာဘာကြောင့်လဲဆိုတော့ဘေးအမျိုးမျိုးကလွတ်စေခြင်းလို့ဘုရားရှင်ကိုယ်တော်မကြီးကမဟာကရုဏာတော်ကြီးကတို့တော်ကောင်းတွေကိုဘေးမျိုးမျိုးကလွတ်စေခြင်းဒါတော့ဘုရားရှင်ကိုယ်တော်မကြီးဘုရားအဆူဆူရဲ့ဆန္ဒတော်တွေကဒီတိုင်းပါပဲယနေ့တို့တော်ကောင်းတို့ဥစဉ်တို့တွေ့ကြုံနေရတာတော့ဗရကဘာမှာဘုရားငါးစုဖွင့်နေရတဲ့တွေ့ကြုံနေရတာလေးစုမြောက်ဘုရားရဲ့သာသနာခေါရမဗုဒ္ဓဘုရားရှင်ကိုရမကြီးရဲ့သာသနာမှာသူတော်ကောင်းတို့ဥစဉ်တို့အဲ့တော့ဒီကနေ့လူသားတယောက်ဖြစ်ခွင့်ရတယ်တယောက်ဘုရားရှင်ကိုရမကြီးက
พอรับบริยังอาบยาชิงกุรอเมจิกุรอไรนี่สาธิตแล้วอาลุงดอดดอวาวินิยาดีกุเลติสาธิตยังไรด่าพยายามมากรุณาโรยเนี่ยเฮ้ยเราตัวนู้นสิโน่ดาลีริสินซาโมดอโมเสียงโมดอโมเสียงอาบยาชิงกุรอเมจิกุรอไรอุนาดีทุกข์ข้าก็ลุกเกิดลูตันิบิโอรอเดี๋ยวบุญดูมากันนี่ลุกเกิดลูอุณาดีดูการีกันลูกเกิดแล้วอาลุงดอดดอวาวินิยาดีกุเลที่อุณาดีดูข้าอีกันนี่ลุสิจันไรด่าแต่ยังเสียงอาจิพยายามมหากรุณาโรยพยายามยังกรมยจิพิเศษจันเนี่ยสนารโรยเนี่ยงาเปล่าไก่ยี่บิเล่ทะเลเสียงเอาลูลาบิโนเดี๋ยวพยายามกรมยจิกันเตโนดาริยังอาบยาชิงกุรอเมจิกุรอไรตะกายาเดรีเนเรกะนิบิรอตะกายาเมชิเรเนเรกุกูกะบิชาวลั้นเกะตะโลอาลุนโดตัตวะวินิยะติกุเลบยาชิงกุรอเมจิกะตะกายาเดรีเนเปกะนิบิรอกินลุบิรอตะกายาเมชิเรเนเรตุยอกสีจินไลดาดายองมะลุอุซินโนမနေ့ကဓမ္မကရာမှာလည်းကျေးဇူးတော်ရှင်ဆရာတော်ဘုရားကပရိညာသုံးဏကိုအခြေခံထားပြီးတော့ဆရာတော်ဘုရားဒိဋ္ဌိပြုံဤတရားတွေသတော်ကောင်းလို့ဒါနိုင်မှတ်သားခဲ့ရတာပဲဒါတော့ဒီတက္ကရာဒိဋ္ဌိနေထဲမှာနေခဲ့ရတဲ့ဘဝတွေကမြားလိုက်တာခန္ဓာဝဉ္ကြီးထမ်းပြီးတော့ဒီတော့ဒီခန္ဓာဝဉ္ကြီးထမ်းပြီးတော့တက္ကရာဒိဋ္ဌိနေထဲမှာရှင်လေခဲ့တဲ့ဘဝတွေကလည်းမြားပြလိုက်တာသတော်ကောင်းလို့နော်ဒါတော့ဒီဆန္ဒတော်တွေကဘုရားဆုလို့ဖြစ်ခဲ့တဲ့ဆန္ဒတော်တွေကကင်းငါဝါလို့တဲသူမကဘုရားဆုစုပွင့်ခဲ့တယ်။ဒါတော့ပွင့်ခဲ့ပင်ပွင့်ခဲ့ညတော့လည်းပဲသူတော်ကောင်းတို့ဥစဉ်တို့အတူတူပါပဲ။ဒါပလင်မှာမှာဟောနေတဲ့ဘုန်းကြီးရောအဲအဲ့ဒါတရားနာတဲ့ယောဂီတွေရောအတူတူနဲ့အတူတူပြောင်းလိုက်ကြအောင်နော်။အဲ့ဒါအတူတူနဲ့အနုနုမလုံးနဲ့အဲ့ဒါအတူတူနဲ့နုနုဆိုတော့ဒီကဘုန်းကြီးကနူရမလို့ဖြစ်နေပြီနော်။အဲ့တော့ဒီနေ့တော့ပြောင်းလိုက်မယ်အတူတူနဲ့အတူတူပါလို့နော်။အစရောပြိုင်မြဲတမ်းပြောတော့နှုတ်ခမ်းပဲချင်းမိမုတ်နေနော်အဲတော့အလုံးသူတော်ကောင်းတို့ဥစဉ်တို့ခင်းငါဝါလို့တဲသူမကဘုရားဆုကိုပွင့်တော်မူခဲ့တယ်ဒါပေမဲ့ဘေးထဲမှာပဲနေခဲ့ကြတယ်ဘေးထဲမှာပဲတည်ခဲ့ကြတယ်ဘေးထဲမှာပဲရှောက်လန်းခဲ့ကြတယ်အဲတော့သူတော်ကောင်းတို့တိတ်တုန်းကကြီးလက်တော့လေဒီဘေးတွေတင်းခဲ့ကြတယ်လက်ရှိပစ္စုပန်မှာလည်းဘေးထဲမှာပဲဂျုံနေရတယ်နောင်အနာကကြီးလိုက်မယ်ဆိုရင်လည်းပဲသူတော်ကောင်းတို့ဒီလိုလာသွားလိုက်ဆားလိုက်တောက်လိုက်ပြောလိုက်ပတ်လိုက်မောလိုက်ကြောလိုက်လှုပ်လိုက်ရှာလိုက်ယုံလိုက်ကန်လိုက်မွေးလာရှာစားနာဖျားဥတည်လောက်နဲ့ဒါတော့ရှင်ကုန်သွားမယ်ဆိုရင်တို့ကောင်းနေဒါတော့ရှေ့ကြုံရမယ်ဘေးကိုထိုင်ဆောင်နေတာနဲ့အတူတူပဲဒါကြောင့်ဗုဒ္ဓရှင်တော်မြတ်ရဲ့လူတော်ကြတဲ့ကျေးဇူးတော်ရှင်မိုးဆယ်တော်ဘုရားကြီးက26ရက်ကုလ1961မှာခင်ဗျားတို့ဗျာတဲ့ဘေးတော်ထိုင်မဆောင်ပါနဲ့အဲ့ဒါဘေးလွတ်ရဖို့သွားနိုင်အောင်ငါတို့ကြိုးစားကြအောင်ပြရတယ်ဘေးလွတ်ရဖို့သွားဖို့ရတဲ့သူတော်ကောင်းတွေဘာအလုပ်လုပ်ရမှာလဲသစ္စာသိအောင်ကြိုးစားရမယ်ဒါတော့သစ္စာမသိသမျှကာလပတ်လုံးကတော့ဘဝတန်ត្រာမှာဘေးအမျိုးမျိုးနဲ့ကြုံနေအောင်ပါပဲဒါကြောင့်ဘုရားရှင်ကိုယ်တော်မြတ်ကြီးကဗုဒ္ဓဘောဓိယံငါဘုရားရှင်ကိုယ်တော်မြတ်ကြီးကိုယ်တော်တိုင်သစ္စာသိတယ်လို့အာလုံသောတတဝဝိနည်းတွေကိုလည်းသစ္စာသိစီရင်လိုက်တာဒါကြောင့်မလို့ဥစဉ်တို့တကယ်တမ်းဦးဇင်းတို့ကိုရောဘုရားဗျာရှင်ကိုရောမကြီးဒါတော့ပြန်ပြီးတော့ဦးဇင်းတို့ပူဇော်ကြည့်မယ်အလောင်းတော်ဘုရားသူ့မိသားရှင်အသေးဘုရားတော်ကတကယ်တမ်းနိဗ္ဗာန်ယူမယ်ဆိုရင်နိဗ္ဗာန်ကလက်ရကမ်းမဲ့ကျန်တော့တာပဲအဲ့ဒါဒီဝိညာဏမြတ်စွာဘုရားခြေတော်ရင်မှာဗျာဒိတော်တွေခံယူပြီးတော့ငါတဦးတယောက်ထဲအတွက်ကတော့နိဗ္ဗာန်ယူမယ်ဆိုယူလို့ရပြီတဦးတယောက်တည်းကိုလိုမယုံမနဲ့ငါသစ္စာလေးပါသိတယ်လို့အလုံးသောတတ္တဝဝိနည်းရတွေကိုလည်းဒါတော့သစ္စာသိအောင်ငါကေတင်ပေးမှာပဲဆိုပြီးတော့ဦးဇင်းတို့အဲ့ဒီမှာပါဠိမီတော်တွေပါဠိမီတော်တွေပါဠိမီထက်စင်ထက်စင်ပါဠိမီတော်တွေဖြည့်ပြီးတော့သတော်ကောင်းတို့ဦးဇင်းတို့ကေတင်မှုရအတွက်ဘုရားရှင်ကိုရောမကြီးကဟောသတော်ကောင်းတို့ဟောခဲ့တဲ့တရားဓမ္မတွေကလည်းအဲ့ဒါနေမနာညာမနာသစ္စာဓမ္မသစ္စာတရားတွေဟောခဲ့လိုက်တာဒီတော့တကယ်တမ်းဘုရားရှင်ကိုရောမကြီးဦးဇင်းတို့ပြန်ပြီးတော့ဒါသူမိတာရှင်သေးဘွားကနိဗ္ဗာန်ကိုယူမယ်ဆိုရင်ယူလို့ရတယ်နဲ့မယူသေးပါဘူး။ဗ
พระเจ้ามิวดีอะไรไม่อาลงดอดูตัวของนี่บีมิวมิวกาลุเซจินดูอาลงดอดัตโตวาวินิยาดีบีมิวมิวกาพุทธะกาเกติญิลูพุทธะโพธิญาณงาบยาชินกุรอแมจีกุรอไรติสาติติโลอาลงดอดัตโตวาวินิยาดีโกเลติสาติติญินไลดาမုဒ္ဒောမောစီယံငါဗျာရှင်ကုရောမြတ်ကြီးကုရောနဲ့ဩနာတိဒုက္ခကလွတ်တယ်လို့အလုံးသောသတ္တဝါဝိညာဉ်တွေကိုလည်းဩနာတိဒုက္ခကကတင်ပေးရမယ်ကတင်ရလိုက်တာဗုဒ္ဓရဲ့ဆန္ဒတော်လေနော်သတ္တိနောတာရိယံငါဗျာရှင်ကုရောမြတ်ကြီးကုရောတိုင်းသက္ကာယဒိဋ္ဌိနေတဲ့ကယုံထွက်ပြီးတော့သက္ကာယမရှိတဲ့နေတဲ့ကိုကုခတ်သွားခဲ့တယ်လို့အလုံးသောသတ္တဝါဝိညာဉ်တွေကိုလည်းတက္ကရာမရှိတဲ့နေကိုရောက်စေချင်လိုက်တာနိဗ္ဗာန်ကိုပြောတာပါပဲဒါတော့ဘေးအမျိုးမျိုးရဲ့ကင်းဝေးရာကတော့နိဗ္ဗာန်ပါပဲနိဗ္ဗာန်မရောက်မချင်းကတော့သူတော်ကောင်းတို့စဉ်တော့စိတ်မချရသေးဘူးဒါတော့နိဗ္ဗာန်မရောက်မချင်းကတော့သူတော်ကောင်းတို့စဉ်တို့ဘေးအမျိုးမျိုးကမလွတ်နိုင်သေးဘူးဒါကြောင့်သူတော်ကောင်းတို့စဉ်တို့ခုချိန်မှာလှုပ်တင်လှုပ်တိုက်တဲ့ဘုရားသာသနာနဲ့လေကျုံအဲ့တော့မိတို့လူသားတယောက်လည်းဖြစ်ခွင့်ရနေတယ်။ဘုရားရှင်ကိုရောမကြီးရဲ့တရားတွေကိုတဆင့်ပြန်လေဟောကြားပေးမယ်ဆရာကောင်းသမားကောင်းတည်ဟူသောမိုးဆရာတော်ဘုရားကြီးမာသီဆရာတော်ဘုရားကြီးဆွန်းလုံးဝေဘူးသေရင်ကူအဲ့တော့ဒီဘက်ကပါရုပ်ဆရာတော်ဘုရားကြီးတို့တိတူဆရာတော်ဘုရားကြီးတို့ကျေးဇူးတော်ရှင်ဓမ္မရန်သီဆရာတော်ဘုရားတို့မြောက်ဆရာတော်ဘုရားတို့ဆရာတော်ဘုရားရဲ့အသီးသီးဘာလို့ဆရာတော်ဘုရားကြီးတို့ဆရာတော်ဘုရားအသီးသီးရဲ့ဓမ္မကထာတွေလေနာကြာမသားခွင့်နေရနေတာပဲအဲ့တော့မိမိကိုယ်တိုင်ကလည်းပဲထောင်နိုင်တဲ့ဉာဏ်သားလေးကရှိနေတာပဲအဲ့တော့ထောင်နိုင်တဲ့ဉာဏ်သားလေးရှိတဲ့အပြင်မှာသူတော်ကောင်းတို့ဖြစ်ပြည့်မဲ့ကြိုက်အောင်ဓမ္မာနုဓမ္မပရိပတ္တိယဓမ္မာနုရှေ့ဓမ္မကိုနောက်ဓမ္မနဲ့လိုက်နိုင်တဲ့ဉာဏ်စွန့်အနေကလည်းအထိုက်လျောက်ကိုယ်တန်တာမှာရှိနေတာပဲအဲ့တော့တော့ဒီပြည့်စုံခြင်းနေပြည့်စုံပြီးတော့သွားလိုက်လာလိုက်စားလိုက်တောက်လိုက်ပြောလိုက်ပါလိုက်မောလိုက်ကြောလိုက်လှုပ်လိုက်ရှားလိုက်ယွန်းလိုက်ကန်လိုက်ဟုတ်တလောက်နေမြဲသူတော်တို့ပြီးသွားကြမယ်တလောက်နေမြဲတည်သွားကြမယ်ဆိုရင်မတန်လိုက်တာဗျာသူတော်တို့ဖရာသာသနာနဲ့ကျွမ်းရတာရှုံကြီးရှုံနေဖရာသာသနာနဲ့ကျွမ်းပြီးတော့ဖရာရဲ့တရားဓမ္မတွေကိုပြန်လဲဟောပြပေးမယ်ဆရာကောင်းတမားကောင်းတွေနဲ့ကျွမ်းရတာလေရှုံတရားသူတော်တွေဘေးလွတ်ရဖို့သွားနှံ့အောင်ကြိုးစားကြကြမှာဘေးလွတ်ရသွားဥလူသားဒီလိုဥလူသားလို့ပြောပြမယ်အလုံးစုံသူတော်တွေအကုန်လုံးပါပါလေအဲ့တော့ဘေးကြီးကဘေးဆိုတာသူတော်တော်ဥစဉ်တော့လှုပ်တဲ့လှုပ်တိုက်တဲ့အလုပ်ကိုမလှုပ်ချင်းဟာဘေးကိုထိုင်ဆောင်နေရတယ်အတူတူပါပဲဒီတော့လှုပ်တဲ့လှုပ်တိုက်တဲ့အလုပ်ဆိုတာဥစဉ်တော့တချို့ကပြောကြတယ်တတ်တန်းနေပိုင်းညာတယ်အဲ့ဒီလိုတို့ကတော့ဗျာတဲ့အသက်စိတ်ကပထမရွယ်ပေါ့အဲစိတ်ကနေ90ရဒုတိယရွယ်ပေါ့တဲ့90ရနေ85တတိယရွယ်ပေါ့တဲ့အဲ့တော့ဦးဇင်းတို့ဘုရားရှင်ကိုရောမကြီးဘရဘာမှာဘုရား90ကသတော်တို့4စုမြောက်ဘုရားတတ်တန်းရာတန်းမှာဘုရားပွင့်ခဲ့တယ်ဘုရားရှင်ကိုရောမကြီးပြိဋ္ဌိနိဗ္ဗာန်ဆံပြီးတော့နောက်ပိုင်းမှာသာသနာနှစ်ဟာအဲ့တော့တစ်နှစ်တစ်နှစ်ရည်တွက်လာ2500ကျော်သွားပြီသာသနာ5000မှာသာသနာနှစ်ပေါင်း100မှာလူသားတွေရဲ့တတ်တန်းဟာတစ်နှစ်ရော့တယ်လို့ရှေ့ပညာရှိသူတော်ကောင်းတွေကအဲ့တော့ဒါလေးတွေကိုချိန်တိုးပြီးတော့အဲ့တော့ဟောပြောပြီးခဲ့ကြတယ်ဒါတော့သာသနာနှစ်ပေါင်း100ကိုလူသားတွေရဲ့တက်တန်းတစ်နှစ်ရောက်တော့ဒီဘက်ခင်မှာဆိုရင်85လောက်ပဲကျန်တော့တယ်ဒါတောင်အလုံးအစိတ်ချတဲ့နေသားမှမရှိသေးဘူးအဲ့တော့ရှိလိုက်တော့ဦးဇင်းတို့နှစ်ပေါင်း2525နှစ်ကျော်ကျော်ယော့သွားပြီတက်တန်းတွေကရှည်လာတာမို့တိုးလာတာဒါကြောင့်စုတ်ကက်ခစ်ကိုရောက်နေပြီတတန်းကခတ်တူတူခက်ခုကိုမနေလိုက်ပါနဲ့မြန်မြန်ဆန်ဆန်သာဘေးလွတ်ရသွားနိုင်အောင်ကြိုးစားကြပါသူခဲကြည့်လိုက်လေတော်အောင်လို့အဲ့ဒါကြည့်လိုက်တော့85ဆိုတာရှုကပထမရွယ်တဲ့သက်စိတ်တွေမှာပညာရှားမယ်ဒုတိယရွယ်တဲ့တို့ဥစ္စာတွေရှားလိမ့်မယ်တတိယအရွယ်ကျတော့50ကျော်ပြီတဲ့အဲ့တော့တရားရှာမယ်အချို့လို့ပြောကြရတယ်နော်အဲ့တော့ပဲဦးဇင်းတို့ရှေ့သူတော်ကောင်းကြီးများကတော့ဒါလေးကိုပြန်ပြသတယ်ပထမရွယ်မှာပညာရှာတယ်ပညာရှာရင်တရားရှာနိုင်အောင်ကြိုးစားရ
าดูนะเนาะเราพระมายมาปิญญาเลี้ยงเมื่อเตียเลี้ยงเมื่อกูเป็นนี่เบียเป็นเป็นกาลาเป็นนายเป็นตัวทำลูกโยกะเป็นลูกได้ไม่เนี่ยเตียเมื่อสุราอามาขันยะเตียมามิชิวเราเตียมามิชิวตอนนั้นอามาขันยะเนาะเราชีวิตเราตอนนั้นมาเป็นน่าตัวดำมาพิจารณาเมื่อกี้กันมาดีว่าลงอาวาสุเลสุรายเมียดีจายาอันนั้นดักขันากูที่เราตื่นนอนอุจจนุมัดดีเนี่ยลูกให้ดาลุยามเลยเนาะเง่งเงยโยโย่เนี่ยเลยดักตีนายนากูเนาะแต่ยังพระมายมาปิญญาชาปิญญาชาอินทรียาชาปีดุริยาอยู่มาอุสาชาอุสาชาอินทรียาชาจิตเราอย่างธรรมดาที่เสียเราอย่างเมื่อไม่มาเลยตะเลตีเลลูตะกันสีทาทาเดี๋ยวก็อุตส่าห์ชาได้ชินอุตส่าห์ชาบ่เดี๋ยวก็เตียชาได้ชินเตียชาบ่ถ้าตู้อกั่นนี้เนี่ยตู้ลุลุท่ามาบ่เปียเนาะเออชิงเปียดีมาอุตส่าห์ได้มาเว้ยนิมนต์พี่ดอกปิสิสุไทตู้โหขันธาสุมีตาจุบ่เตียสุมากู้บ่เลยเปียเนาะเออปิสิดิสุพี่ดอกล่องเนี่ยมาชั่วชิงนี่กုံทวาจาเลยเอออุซินโนแต่อย่างชื่อตู้รอกองนี้เนี่ยก็ดาลิโกပြောแก่ดาเว้ยเออปิสิอุตส่าห์นอกไล่พี่ดอกအချင်းနေကိုရင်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 နဲ့အဲ့ဒါဒါရင်နဲ့အချင်းနေကုန်ပြီးတော့ဒီလောက်နဲ့ပြီးသွားကြတဲ့ပုဂ္ဂိုလ်ဟာအဲနောက်ဆုံးဝါပင်ဟာဝါသီးကြောင့်တည်ရတယ်လို့ငါပြောပင်ဟာငါပြောသီးကြောင့်တည်ရတယ်လို့တခါတခါမှာသိဉာဏ်တွေကင်းမဲ့လာတဲ့အခါမှာလူသားတွေကလည်းကိုရှာဖွေထားတဲ့ပစ္စည်းဥစ္စာကပဲကိုယ့်ကိုပြန်လဲပြီးတော့နှိမ့်ဆက်လို့တရောင်တွေဘေးအမျိုးမျိုးတင့်ပြီးဒုက္ခရောက်သွားတဲ့ပုဂ္ဂိုလ်ကြီးအများကြီးပဲဒါကြောင့်သုံးတိုင်ရင်စေးပေါ့ဗျာမသုံးတိုင်ရင်တော့ဘေးပေါ့ဗျာခဲကြည့်လိုက်တော့တရောင်းလို့အစင်းလို့အဲဒီနေရာမှာသူ့အကန့်လေးနဲ့သူပေါ့ဥစ္စာရှာရင်တရားရှာဟောတတိယအရွယ်ကျတော့50ကျော်သွားပြီ50ကျော်မှာတတိယအရွယ်မှာတရားရှာတရားရှာရင်တရားနဲ့ပြောအဲ့ဒီအချိန်ကျတော့ဒါအသက်ရွယ်ရလာပြီဆိုရင်ဒါအိမ်ကြီးတိမ်ရဲ့သာဖို့တွေဖွားတွေဒီမှာတရားနာကြတဲ့တို့သူတော်အောင်နေတိဆုံးမဲ့တက်ကြီးလိုက်ဆိုတော့အဲ့ဒါဥပေဘွားရောက်သွားပြီ။ကဲမတော်ကြီးနော်။အဲ့ဒါအသက်ကြီးလာပြီဆိုတော့အဲ့ဒါဥပေဘွားအဲ့ဒါအလုံးရောက်သွားကြလာပဲနော်။ဟာသက်ရွယ်ကြီးရင်လာပြီဆိုရင်ဟိုမီးကလည်းမလားဟိုသားကလည်းမလားဟိုစော်လည်းမလား။အဲ့ဒါသူတို့ကိုမျောရင်မျောရင်မျောတခါတခါအမေကြီးတွေဖေကြီးတွေဟာဖို့တွေဖွားတွေတခါတခါမှအိမ်မှာဘာနဲ့တူလဲဆိုရင်ဇီးကွက်ဘွားကိုရောက်ညလုံးပြူထိုင်ဆောင်ဟိုဘက်ပြူကြည့်လိုက်ဒီဘက်ပြူကြည့်လိုက်ဟိုဘက်ပြူကြည့်လိုက်ဒီဘက်ပြူကြည့်လိုက်အဲ့ဒါကြည့်သူတော်တော်နော်အဲ့ဒါဟိုသူဟိုသူမီးလေးမြန်လာမလားဟိုသားလေးမြန်လာမလားအဲဘယ်သူမြန်လာမလဲဘယ်ဝမ်းမြန်လာမလဲမီးလေးမြန်လာမလားအဲ့ဒါသူတို့မျောတာအမောဗျာနော်အဲ့ဒါကြည့်လိုက်တော့သူတို့မျောတာမဟုတ်တခါကျဥလာဝူတို့ခင်ဗျားတို့ကအဲ့ဒါသားသမီးနဲ့ပစ္စည်းဥစ္စာငါဗျာအောင်ချင်းကုန်ပြီးတော့ခင်ဗျားတို့ကဘေးထိုင်ဆောင်နေတာကိုဗျာဒါဆရာကြီးသိနေနော်အဲဒါကြောင့်သူတော်ကောင်းလူစင်တို့ဘေးလွတ်ရအောင်တောင်းနေအောင်ကြိုးစားကြပါတတိယအရွယ်မှာတရားရှာတရားရှာရင်တရားနဲ့ပြောပထမရွယ်တုန်းကရှာခဲ့တဲ့တရားတွေဒုတိယရွယ်တုန်းကရှာခဲ့တဲ့တရားဒီတရားတွေကိုစုဆောင်းပြီးတော့တရားနဲ့ပြောနိုင်အောင်ကြိုးစားဒါမှဘေးလွတ်ရအောင်တောင်းနိုင်ပါလိမ့်မယ်ဟဲ့ဒီလိုမှမဟုတ်ဆိုရင်သူတော်ကောင်းလူစင်တို့တွေ့ကြုံမဲ့ဘေးတွေကအဲ့တော့နံပါတ်1ဘာပဲလဲဆိုရင်အိုဘေးအဲ့တော့နံပါတ်1အိုဘေးဆိုတာတတော်တော်ဥစဉ်တို့ဒီခန္ဓာကိုယ်ကြီးကအိုခြင်းတွေကနှိမ့်ဆက်နေတာဒါတော့အိုခြင်းတရားတွေကနှိမ့်ဆက်နေတယ်အိုဘေးနဲ့လည်းတတော်တော်ကျော်ရမှာပဲဗျာနော်ဇွင်နေပြလာပြီးသွားတယ်ကျော်လာပြီးဘေးနေတွေတွန်းလာပြီးနားတွေကထိုင်လာပြီးမျက်လုံးတွေကမုံလာပြီးအဲ့တော့ဒီဘေးတွေကနှိမ့်ဆက်လိုက်တာအိုဘေးအဲ့ဒီအချိန်ကျမှတတော်တော်ဥစဉ်တို့ကတရားတွေအထုတ်ချင်ပါတယ်တရားတွေမှတ်ချင်ပါတယ်ဆိုရင်အဲ့တော့ဆရာတော်ဘုရားကြီးကသူ့တောင်းပန်တာတမျိုးပြတယ်ခင်ဗျားတို့အဲ့တော့ဒီဘက်ကတော့ကျုံရတဲ့အဲသူ့တောင်းပန်တာကဥပိမဥပန်တဲ့လူတခါသူ့တောင်းပန်တာကတမျိုးတယ်အဲ့တော့ဒီဘက်ကအချိန်ကြီးကကုန်တဲ့ခါကျတော့ခင်ဗျားတို့ဗျာအလုံးလို့ပဲလွယ်တော့မလဲတဲ့ဒါကြောင့်ဥပိကိုစောင့်နေနေတဲ့လှုပ်သင့်လှုပ်တိုက်တဲ့ခန္ဓာကြီးကဝိပဿနာတရားတွေပေါ်များလိုက်သမားဒါကြောင့်မလို့စင်းတို့ဆရာတော်ဘုရားတိတိကလည်း online ကနေတရားဓမ္မတွေဟောတယ်။ဒါတော့ကျေးဇူးတော်ရှင်ဓမ္မဆရာတော်ဘုရားလည်းပဲညစဉ်ညတိုင်းတရားဓမ္မတွေဟောနေတာပဲ။အဲတော့တရားဓမ္မတွေပြနေတယ်သူတော်ကတော့ယနေ့ဆိုရင်ဒါ85ရက်
ชิสเซงานยาตัยไหนชีตัวบีทีละทีละตรงสิ่งนู้นเสียรบยากันธรรมะกระดาธรรมะติญญาตัดดีตรงกันตรงสิ่งนู้นยาบีเรศุราเลยเสียรบยาอีเรียมิดาสิรินากาตรงกันตรงบีกาลุสิจิโนแต่ตอนจิตเราชิมูเสียรบยาอีอะขมยาลุมยาเลยขมยาลุกับบีทายสอนอุบีบีมาสิกาเลยปาลาบีเรเลยเอราอุบีเนี่ยก็บาลาขมยาลุอเบบีวาจาตัวไหนเนี่ยเนาะเสียรบยาอีอะเนาะအဲ့တော့ငါတို့လုံတဲ့လုံတိုက်တဲ့အလုတ်ကိုခန္ဓာညာဝိပဿနာတရားတွေကိုမလုံချင်းဟာဥပေးကိုထိုင်ဆောင်တဲ့ပြင်ပါအဲခင်ဗျားတို့အပါယဆိုတဲ့အပေဘေးကြီးလေရောက်သွားနိုင်တယ်ဒါကြောင့်ပမတ်တ္တအပါယစတ္တာတော့တကကေယသတိတာမင်းလျော့တဲ့ပုဂ္ဂိုလ်ရဲ့အမြဲနေအိမ်ဟာအပေလေးပုံပါပဲမင်းလျော့ခြင်းနဲ့ချိန်ကုန်နေပါရမီလေဆိုရင်သူတော်ကောင်းနေအဲ့တော့ရှိရတော့ဒါနသီလဘာဝနာဆိုတဲ့လုပ်ငန်းတွေမေးနေတာတစ္ဆာဓမ္မတစ္ဆာတရားပေါင်းများမှာမေးနေတာမနမုလင်းအရာဒါမျက်နှာတည်သွားလိုက်လာလိုက်လှုပ်လိုက်ရှားလိုက်ယုံလိုက်ကဲလိုက်ပြောလိုက်ပါလိုက်မောလိုက်သွားပြောလိုက်ဒိုင်နေအချိန်ကြီးကုန်ခဲ့အဲ့တော့သူသိတာဘာသိလဲဆိုရင်စမ်းမယ်တောက်မယ်ပျော်မယ်ပန်းမယ်မောမယ်ကြောင်းဒါနဲ့ပဲသွားရင်သွားရင်လည်းရှိကဂျုံရွေ့ရမှာကတခါအိုဘေးနဲ့ဂျုံတာဒါတော့ဥပင်းနဲ့ကြုံလာတဲ့အခါကျတော့ကံထက်တုံးဉာဏ်ထက်တုံးကံကောင်းတုံးဉာဏ်ကောင်းတုံးမှကျတော့ကိလေသာရဲ့နှိစ္စချက်ကြောင့်ဖြုံတိပစ်လိုက်တာများကံတွေလည်းကောင်းဉာဏ်တွေလည်းကောင်းနေတာဟောအဲ့ဒီချိန်ကျတော့ကိလေသာရဲ့နှိစ္စချက်နဲ့တခါပြီးသွားပြန်တကယ်တရားလုတော့မယ်ဆိုတော့ဉာဏ်ကမလိုက်နိုင်တော့ဘူးဥပင်းထိုင်ဆောင်ခဲ့တာဘူးပြရတယ်ခင်ဗျားတို့သူနဲ့တွေ့ရကပါသေးတယ်နာဘေးကလည်းစောင့်နေတယ်ဒါကြောင့်တို့ကမလွဲမသွေကြုံရမယ်တရားအနာရောဂါတွေကနှိမ့်ဆက်နေပြီမနာပါလို့ငါကဆိုလဲဆိုတိုင်းမရနာကြရအနတ္တခန္ဓာကိုလာပြီလေတို့ကနာဘေးကခန္ဓာရဆိုတော့စိတ်လေးနဲ့တောင်းပန်ပြန်ပြီဒုနာတော့စိတ်လေးနဲ့တောင်းပန်ပြန်ပြီအဲ့ဒါအခုတော့တို့ကဥစဉ်တို့ဒီဘက်ကဒီဘက်ကလာဆိုတော့အွန်လိုင်းကနေတရားဓမ္မအများဆုံးနာတော့မျက်လုံးနာတော့မျက်လုံးတွေစီလီယာတောင်းပန်အပြန်ခေါင်းကိုက်တော့ခေါင်းကိုက်နာဖြစ်လာတော့စီနဲ့တောင်းပန်အပြန်ဟာဘိုင်းရှိတော့ဘိုင်းနာပြန်ပြီသူတော်တို့ဒီခန္ဓာကိုယ်ထဲမှာအနာမျိုးစုံနှိမ့်ဆက်နေလိုက်တာများအနာယောဂကင်းတဲ့နေရာလို့မရှိဘူးဒါကြောင့်ယောဂရဲ့တူလောင်တာဌာနယောဂမျိုးစုံတူလောင်ထားတဲ့ဒီခန္ဓာကိုယ်ကြီးဘဝတန်ត្រာမှာဘလောက်တောင်များခဲ့လဲဆိုရင်ဖျားအဆူဆူပွင့်ခဲ့တာတောင်မှဘေးထဲမှာခင်ဗျားတို့ကပျော်လို့ကောင်းတော့เสียเอาอย่าอีกอ่ะตรเนาะเดี๋ยวนี้พระสุสุปွင့်ขึ้นแล้วเนาะแต่เค้าเนี่ยรู้ว่าเบ้แท้มาเปาะลูกก้าวนู่นเนาะเค้าก็ดีเบ้นี่เนี่ยเปาะนี่ล่ะแหละโอจินน่ะโอมาป่อแหละมั้นนาจินน่ะนามาป่อแหละโอรอบาผิดเลยฮะสมินอยู่รอซีซูมาป่อแหละมั้นลาๆๆๆแกจิเดี๋ยวจิตรู้ชินมูเสียรอพระอีกอ่ะเค้าเนี่ยรู้ตันเวก็ผิดอ๋อแล้วฮ้อราก็มั่นมาเลยเนาะแต่เค้าเนี่ยรู้ลุศีจินรู้จุกก็ตรีเป้เลยรู้มั่นมั้ยတောင်ဝေကကတော့ဖြစ်နေပြီပေါ့လေဒီလောက်ကြာတော့အဲ့တော့ဒီကနေလွတ်စီခြင်းလို့ကဲနာဘေးကလည်းနှိမ့်ဆက်ချလိုက်တာဗျာအဲ့တော့နာဘေးကနှိမ့်ဆက်ချလိုက်တော့သူတော်ကောင်းဥစဉ်တို့ဒီနာခြင်းတရားတွေကလည်းနှိမ့်ဆက်နေလိုက်တာသူနှိမ့်ဆက်တဲ့ဘေးတွေကသူတော်ကောင်းဥစဉ်တို့ခန္ဓာရလာတော့ဒုက္ခသာဒုက္ခသစ္စာယိဒုက္ခသာဒုက္ခသစ္စာယိပြည်လည်းတော့ဂိဉ္ဇာတ္တဝကိုညာတာမပန်အမြဲနှိမ့်ဆက်တတ်တဲ့သဘောတည်း၎င်းနှိမ့်ဆက်တာမှာတရတဲ့နှိစ္စရာနေတိုင်းနှိစ္စနေတာဒါတော့သူတော်ကောင်းတို့ဥစဉ်တို့မပြောနဲ့သူတော်ကောင်းတို့တစ္ဆာသိမြင်ဘုရားရှင်ကိုတော်မြတ်ကြီးတောင်းမှာသူတော်ကောင်းတို့အဲ့တော့ဒီဘက်ကဥစဉ်တို့အနာယောဂါဆိုတဲ့နာဘေးကပရိနိဗ္ဗာန်မပြုမချင်းတော့ဒါပရိနိဗ္ဗာန်ပြုရမယ့်ပုဂ္ဂိုလ်ကြီးပရိနိဗ္ဗာန်ပြုရမယ့်ဘုရားရှင်ကိုတော်မြတ်ကြီးရဟန္တာရှင်မြတ်ကြီးတွေတောင်းမှာခန္ဓာရှိလာတော့ဒီနှိစ္စတဲ့ဘေးတွေကကြုံရသေးတာဘူးဗျာနော်တရားဥစဉ်တို့ဘုရားရှင်ကိုယ်တော်မြတ်ကြီးဟိုမှာနေတန့်နေတဲ့အချိန်တရားတော်ခါမှာအရှင်အနန္ဒကိုယ်တော်မြတ်ကြီးကဗုဒ္ဓရဲ့ကျောင်းမှာတတ်တော်ကလည်းရှင်းဆိုပြီးတော့ဗုဒ္ဓရဲ့ကျောင်းမှာတိရွက်လေးရော်ရဲဝါလေးတွေကကျွေကြနေတာအဲ့တော့ကျွေကြနေတဲ့အရှင်အနန္ဒကိုယ်တော်မြတ်ကြီးကလက်ဥလေးချီးပြီးတော့လှမ်းပြီးတော့ဆွဲဒါလေးတွေကိုတိရွက်လေးတွေကိုပဲပြီးတော့အဲ့တော့အရှင်အနန္ဒရှောက်ရှာတယ်နောင်တော်ဘုရားလို့ပြေးရတာနောင်တော်ဘုရားရဲ့ကြည်လင်တဲ့ဥပ္ပဂါယတော်ဟာကြည်လင်ဝင်ပါနေပြီမဲ့
ขณะกูยิ้มมาคุลูกพี่อะไรรู้ตีวันนี้เป็นไรดอกขณะกูก็อุจินนายน้ำไม่ดีตัวนี้ยาบาลาตายแล้วต้องบีบปาลาดอกไอ้มาพี่อาชิมพูดมาที่ก็ชิดาอันนั้นได้งาพี่อาชิมพูดมาที่เลยขันดาเนเวลีขันดาสิบดูได้งาดอกจวงอาราเบ่แต่ยังพี่อาชิมพูดมาอยู่มาเป็นลูกยาวก็ตัวบีดอกในบางวันยามมาพิมพ์พระพิจารณ์กรณ์เมื่อที่ต้องขันนายนี่เลยนิสัยมาแล้วตุลาวันอุสินุสินพบว่าตั้งแต่มาสุโขยาบโยโยมีชีโรตุลาวันเนาะแต่ยังตุลาวันนาบีมลากิมาจูดเดมบีโรปิสินทาวาแต่ยังนาบีมลากิมาขันนากรีกาตบอริยาลิมีอย่างชีทาวาแต่ยังทุกข์ชมุติยาเรมาตุลาวันจำมาดูมามีอะไรทุกข์พิบิยาทุกข์อุปยาเจ้ามาอีกองโดมามีอะไรทุกข์มีสิกุลูมีอะไรทุกข์มีสิกุจิงมีอะไรทุกข์มีมีอย่างชุดอะไรบ้างอะไรบาลีส่วนขณะกุเรกับพิบิยะธรรมะอุดรามะขณะกุเรกับโบราณธรรมะธรรมะไรธรรมะไรทุกข์อุปจามันอุปจารีทุกข์นิโรธามันนิโรธีขณะกูเรียกว่าปอลานะธรรมาลีริกาดินิยามาปอพี่จ๊อดินิยามาพิจารณ์เลยที่เราจีบพิจารณ์ธรรมาลีกูตัวนู้นว่าแกมีอารมณ์เนี่ยไม่พี่จ๊อเนี่ยมีอารมณ์เนี่ยจีนเอาชุดอาจารย์เลยมาตาดินานเนี่ยจงนิลุนอ๋อตาดินานเนี่ยส่งนิลุเฮ้ยเราส่งลุจงลุตุกุญยาลงมาใจเนี่ยชุดอาบีบาทีเรียสุเรบียาลาวมาตัวนี้ชี้สบีลุดเนี่ยลุดใจเดลุดดีกูเราไม่ท้าวสิ่งอะไรงั้นโมข้องปาร์เรบีกูรู้กูเองกูอยากกูทำนามาซาดิอาชีวีเลยไอ้นายเนี่ยมาเราสิทำมาสู้เดียวเออมีวิริยะไอ้นายมีวิริยะนี่อะไรมาทำซาดิอาต้องเสียดิชีวีเลยมันน้องที่เชื่อมันซาดิอาต้องเสียมันชีวีเลยบีดีกันเลยจงยินดูข้าเอองั้นโมข้องปาร์เรบีซาดิอาที่ชาบาระดูไปขันรักกันเราดูไปขนาดงั้นหมดความบาดเจ็บไปเลยตัวกันเดียร์ตัวคุ้ดีคุ้ดีอารมณ์ตัวเองลาราไปแต่ยังดูไปขนาดก็จะงั้นหมดความบาดเจ็บไปดูไปขนาดก็งั้นหมดความบาดเจ็บไปเลยพี่ลาวิสุยสิทุกะสิดาวกากรมันสิทุกะคุ้มสูลุนัยเดียพี่ลาโรมันอะไรมาตายจามันขายจามันลุจารมันตาจารมันพี่เดียวตัดทันรักแกก็เรียกเสนีกันเนาะเราตัดทันรักแกเฮ้ยเวลาตัดทันใจน้องมาดูเรื่องโลภะโทสะยังไม่ดีอุบิโรจีลายาเลยเฮ้ยเราจีลายาเราหน้าก็บาบิโรจวงมันเลยสุเอะขัดใจเราโรคกันรักแก่โยกันนิสัตย์ปีรีแต่ยังตัวอ่อนอุดมพยาศิบุรันสุดาวนี้จะได้ฮิกเกตุสิกุปุโตภูมิโอมันเลยก้มมุกุตุกันสินเอาอย่างพยาลิบิโรพยาลิบิโรมาโรดีเบลีบากะตุมาเยบิสิบาสัยดิบิเดี๋ยวริบะก็อุดมก็ต้องมามาลุบิยาดีลุบิยาดีสูดาวน์เนี่ยเนี่ยไม่ยาดีไอ้รู้ลุยยาลุจอมพิเดอัลลุดิพิเดตัวเนี่ยขันนันยาอัลลุดิลุบิติสัตติอังชูซามาไอ้รู้ดีกันดีอะไรจีเลตัวนู้นอุดมโหจีนันทุบิขันนักแกงั้นโมข้องบาร์เรบีริมีจีฮุนียามีสายดาริมีตัวนู้นชาบาบีซาดิอาตอเซรีไดเมเซมบาบีสื่อนรเบลล่วยมะเลบีฮะตรอกอนุเนาะเตยาอัตถุเบลล่วยรอมะเลยะนี่ลุเตยาธรรมรินาจาวเบลล่วยรอบามะตะลีรีตรอกอนุสินซาจีเนาะเตยองั้นหมดคองบาเดบีซาอีซารีชาบาลาบีซาชาบาลาบีโอ้นี่มาเตยาธรรมรีปูโซบุเตยาธรรมรีนาอยู่บุไดเมตาวมะล่วยรอบเนาะตะยองมะลุซินโลทีละวิมันตะกะซัดมาเลยฮอกะเดตาธนานอกบ้านก้าวมะลันเมตาธนานอกบ้านมะล่วยรอบวูเบี้ยมิวมิวดิกัดมิวมิวดิลานี่อะไรแล้วด้วยเวียโยกันรักกันโยกันนิสัยเด็กเบี้ยกูเป็นนายดีโยกันคุยมาเบี้ยเอาตีอยู่พี่ลาจาระไปทำอะไรดูดีอะไรเฮ้ยอะไรเนี่ยมิวมิวเรามาตรงนู้ตัดดีอะไรเนาะจีนะนิสัยเด็กเบี้ยทำอะไรเนาะเฮ้ยจีนะเราโยกันกัดดีโยกันกัดดีอะไรเชื่อมีอะไรแต่ยังตรงนู้นส่วนหนึ่งคุยใช่ไหมงั้นโมข้องบาร์เรบีเออท่านส่งตัวมาพิจารณาเดี๋ยวมิมิกูบอกมีบ้างกูจะนิดามา
ขณะนี้วิปัสสนาเตียลีมาเนี่ยตรงนี้กูตั้งนายเล่ามาจูดามาทาวุสวยโอ้งาบิวทันส่องเนี่ยดูเอเมจีบอกว่าตัวนู้นตั้งไงจีนฮะตั้งไงจีนเมตยาทันเบียละตัวเดียสังเกตเลยมันคนน่าจะรู้ว่าเมตทันเบียละมาทันเบียบอกโอ้บิทันส่องเนี่ยดาดาดาลาเนาะฮะนี่มาดูได้จ้าวิตัวเดียสังเกตว่าเนาะเดี๋ยวเดี๋ยวธรรมะนี่มันก็ยิ่งได้มาแต่ละสิ่งพูดนะตัวทายมีเด็ดหายังว่าธรรมะนี่มันก็ยิ่งได้มาเลยเสียรพยายกรันเลยแต่ละสิ่งเดียสังเกตมันก็ยิ่งพูดเนี่ยทายมีเด็ดไอ้ตรงนั้นตัวทายมีเด็ดคือว่าไอ้มาเดียทายมีเด็ดละเอ้ยอะไรหรออะไรหรอท่านบินตัวเนี่ยเนาะเมื่อไรพี่ว่าทายส่องเลยเนี่ยทุกเวทร้อนเนาะเฮ้ยเรื่องมันเลยร้อนตบดัดนั่นธรรมะดัดนั่นสินาทีอย่าได้ก็อย่าได้มาแต่อย่าอย่าได้กองทุนมาเลยพอเราไปสร้างสร้างเราไปอย่าพิจักเงาพิจูบไปอย่างพอเราไปพิสูจน์สิ่งสิ่งเราส่งอย่าพิจักที่อารมณ์ส่วนนักของไปเทียร์สิ่งที่มาดิสเซชันนี่ดิสเซชันนี่เทียร์แล้วนักของไปยี่เทียร์ที่ว่าอาราดิบมีมชาไหนเนาะเป็นเราเมียนเจ้าเสียงก่อนสิ่งสิ่งแก่นี่มาตรงนั้นทว่าจริงจริงเลยตรงนั้นเนาะแล้วเล่นด้วยเลยไปตรงนั้นอุจนุโยกอะไรนิสเดคามาคุรันจิวมีอะไรไหมเป็นเราเวสานในสานในเราส่งเอียพิจารณาตียารมันใส่งาปีเนี่ยจงอย่าไปมีเดี๋ยวไอ้ที่เช่นนี้มาพี่เกว่ามีเกว่าตัวลุลุไม่เอาตาเกว่าตมีเกว่าตัวลุลุไม่เอาคือเรื่องกองกุ้งยาดาบิดะธรรมะยาดายธรรมะสีรอยต้าวต้นไหนอ่ะคือเรื่องจุดาทว่าอันนี้สัตว์ดิวดอสีรอยทุกข์ดิวดอสีรอยอันนั้นดิวดอสีรอยดิวคือเรื่องต้าวต้นไหนอ่ะจุดาทว่าเลี้ยงสิทธิ์ตั้งแต่เนี่ยชิมกงเนี่ยเด็กอาชีพอ่ะแล้วต้าวสิลีบาลีเนี่ยต้าวเจ้าแต่เสียรบยัยไม่เกิดอ่ะเนาะเลี้ยงสิทธิ์ตัวกูเดียร์นาบีบีดวายอ่ะแล้วเดียร์สาขาบีขาบีบีดวายอ่ะแล้วเดียร์ธรรมาริจุปัตเรเซบีทารีเนี่ยบีดวายอ่ะเลี้ยงสิลองเนี่ยชิมกงเนาะเบี้ยมเลยเบี้ยเด็กเมียรู้ต้าวสีเลยต้าวจ้าวเบี้ยเลยต้าวสีเราขันด่านเนี่ยเอาลูกที่เลี้ยลูกจ้าวเดี๋ยวจะมาในวันนี้จะบาดีนาเรียนได้เลี้ยที่ไหนจะบาดีที่เรียนได้เลี้ยเช่นไหนจะบาดีนาจ้าเรียนที่สัตย์ยานาเรียนได้ที่ที่เรียนได้เช่นตรงไหนเอาชูซาเบี้ยเลยเดี๋ยวชิดเราเช่นมุกเสาร์พยายีกาเสาร์พยายีเดี๋ยวเวสารีมาดูจะเบี้ยลูกชิดเด็กเมียรู้เดี๋ยวจะมานานนั่งบาดีสุดแล้วสิเนี่ยจู่ก็มีดาราฮอบบี้เลยพี่อาร์เนี่ยนานเรื่องนั้นเลยตีบาดีสุดแล้วสิเนี่ยเล็กน้อยหูฮอบบี้นี่ด่าเนี่ยตีเรื่องนั้นเลยเช่นนั่งบาดีสุดแล้วสิเนี่ยมีดาราบีฮอบบี้นี่ด่าเว้ยเสาร์พยายีเนาะเฮ้ยเรื่องตัวเราหนูสิโนเสาร์พยายีก็เลยตัวเราหนูสิโนธรรมะที่เนี่ยตัดเดียวเสาร์พยายีเดียดีเอ็มยัยปีถ้าด่าเว้ยเนาะเฮ้ยเรื่องนานเรื่องนั้นตีบิดอ่ะเช่นต้องบิดอ่ะตัวเราหนูอันนี้สัตว์ก็นั่นแหละลักษณะที่ต้องมาดูตัวสีโรจีดีกว่าต้องไหนเอาจุดอะไรบ้างถ้ามามีมีก็เบลล์ยาวตัวไหนไหมทีนี้มามุ่งส่วนอุบิวทันสาวมีละนาบิวทันสาวมีละเอริวกาตัวนั้นงั้มก็ขังบาร์เรบิวทันสาวมีละเฮ้ยถ้าเรามาบิดูตัวนั้นอุจนุทันสาวเนี่ยชี้จังหวะมาเฮ้ยเริวกาลูตินกุเรบิดาเลตีเจ้าเสียก่อนหน้าเนี่ยลูเรมาดิมเป็นอีกคนหนึ่งเลยส่วนที่อาจจะมานายมาตาบุมรวยรอเฮียลัทธิกาหูมาจีนี่ก็ทำมีมาลูเรนเชียงกุลูกคนเนี่ยเฮียที่อาจจะไม่หนีกุ้ยตัวเป็นส่วนที่ร้อนอุจจโนที่อาจจะมาที่อาวุยริจิมบาลูที่อย่างนี้เรียกข่ายนี่พี่นี่จ่ายตัดทันตรากะแต่หูเนี่ยดูตอนนี้จ่ายเพื่อนนี่จ่ายเลยที่ร้อนอุจจโนที่อาจจะมานาจามาตาบุเบลวยมาเลยแต่ยังลุกเต้นลุกไทยเดชิมาลุบ้าสุดาดาบอยู่รับเองเบลลุยาตัวอ
ูรู้ด่าเราเนี่ยเราได้เดชิมาไม่เราเชื่อฮะปีกูทันสองนี่ล่ะเนี่ยดูรู้ว่าไปเดี๋ยวถ้าไม่ได้กูนี่จะเนี่ยเดี๋ยวจะขายเนี่ยพี่นี่จะไหมเจ้านามเจ้าเนี่ยกูมีดาวดูเดียวมาเดี๋ยวจะมาได้จ้าเราสวัสดีมีอาจารย์ขโมยเนี่ยขโมยมาเกี่ยวกับคนยามเฮ้ยเราตอนเนี่ยตมีมีวันเนี่ยตาตมีดีมาได้จ้าเรายี่กูมองมาจีเนี่ยมาได้จ้าเราเฮ้ยเราดีเห็นด้วยมาสวัสดีพี่ว่ามีอาจารย์ฮะจีเอรีเห็นตัวเราเนี่ยเตียสองเฮลเวอร์รอบมาเนาะแต่ยังเอ็นไนเอ็นไนเตียสองเนี่ยชูตาจะว่าแต่มาละสองนี่ไปเลยไปเลยเอ็นไนเอ็นไนเตียสองมาทีเราเอ็นไนเอ็นไนมาแต่มาเตียสิสองมาท้าวส่วนเฮ้ยตัวเราเนี่ยปีกูทันสองเดือนเนี่ยดูรู้ไปแต่ยังอุเวนาบีน้ำมูกของบาร์เรบีลูดิงกูเรบีพี่มาเบลีบาบีอ่ะบ้าเลยเนาะเฮ้ยไปดีกันเลยตัวเราเนี่ยส่งจูงนี่ละเว้ยจังลุ้นเงินกว่าเรียบีเอ็นน้องมาจังมาละตั้งกาเงินกว่าเรียบีแต่ยังเองก็รู้รันนี่เก็บเป็นสกันนี่เป็นมาพิจารณาไม่จีก้าลุ้นเงินลุ้นได้เดียดยาเดมาริกุมลูกผู้ส่วนใหญ่ดับเบิ้ลทันส่งนี่กันดูรู้เว้ยตั้งอะไรถึงเป็นนี่กวยกุญญาเฮ้ยเราตั้งอะไรชิมได้กวยกุญญาผู้ส่วนใหญ่ชีลีก็ได้ไม่พิมยันนี่นั่งเชียงกัวเราลูรีบ้านนั่งเชียงกัวเองเลยแล้วน้าสมมุนนั่งดีบ้านนั่งเชียงกัวไปเราหูมาก็ได้ไม่พิมพ์มาแต่ยาดมาเลยใส่ตรงตัวไปแต่ยาดันนี่ไม่ใช่ยาเราหูทุกข์กันเดือดร้อนมือยาเดือดร้อนนี่ร้อนเดือดร้อนแม่ก็เดือดร้อนสุดเดือดร้อนลิจเจทวันนี้สุดเดือดยาดันนี่ไม่ใช่ยาเราหูที่เราดีแต่ยาดมาเลยใส่ตรงตัวไปแต่ยาดมาเลยวารินตรงละกาลาเปลล์แต่ยาดมาเลยเนี่ยใส่ตรงพยายามเล่นแทนน้องเจนได้ใช่ไหมที่ว่าเกิดส่วนเบี้ยวไปสุดยามิชิโร่ตัวเราหนุ่ยแต่ยังไม่รู้ลดเงินลดอะไรเดียร์ดมาดูไม่รู้เช่นฮะปีกูทันสองนี่แหละดูรู้ไปแกลดเงินกว่าเดียร์ปีนี้จะหงายเป็นเดียร์ลดเลยลูกอาบุเปลวว่ามาหาตั้งอาทิตย์กว่าเดียร์ปีนี้จะมาเปลี่ยนตัวปงยิงอาปงยิงตั้งอาทิตย์ไม่หนีกว่าเจริญลดเดียร์อีสีน่าจะบุ๋มเลยรอเจริญลดเดียร์ตั้งนี่จะยาบุเลยเราเดี๋ยวตัวเราหนูสิโน่กันกองดงมาเนี่ยกองอ๋องชูซาบ้าเช่นในนั้นในไลน์นี่เนี่ยวิญญาณนี่ไปเราดูหนูนั่งไงเช้ามาชี้จ่ายตัวเราเขามีอะไรเดี๋ยวจะมาอีกนายวิญญาณเลยจากกันกองมีกันอะไรกองนี่เดี๋ยวจิตเราชิมุสเซโรกายิกาเดี๋ยวจะอุลาอุรูเด็กเขามีอะไรกันอะไรกองนี่เบียร์เด็กเขามีอะไรเนี่ยกองมือลูเลยแล้วเขามีอะไรกันกองไปเราเนี่ยก้องจูซามาตาเนี่ยเบลล์ลอยากูตัวไหนเนี่ยแต่ยังเบลล์ลอยากูตัววิญญาณตัวก้อนอุจนุยาตันน์มาขนาดสิบเนี่ยตีมันเนี่ยใจอ๋องจูซาปีว่าขนาดกูเรียกบอลอะไรทำมาลีรีน่าเรื่องเนี่ยใครเด็กเรียกอ๋องเนี่ยอะไรยันเนี่ยบุตรสิงเนี่ยกินเนี่ยมากันเนี่ยจึงเนี่ยขนาดกูเรียกเบลล์ทำมาลีเว่บอลอะไรทำมาดีฮะบอลอะไรบอลอะไรตัวก้อนนี้ขนาดกูเรียกบอลอะไรทำมาลีรีก้ายูนเนเวก้าชิลเลเดคามาพบยันพี่สี่เจ้ามาด้วยช้ามิชิคือดูโนเดียนาลาลาตนายพี่โอ้โนเฮ้ยตนายพี่เดียลีนาเรียกจิโรคุลเดียลีทายนี่นาหนีเนี่ยขนาดกูเรียกอสิกเนียกเนี่ยมากเนี่ยจิงเนี่ยเอาเนี่ยบุกเนี่ยแกเนี่ยแกเนี่ยเฮ้ยเราบอกลาวีส่วนนาลีบอกลาโอ้ท่าพบยันเนี่ยตัวบริบาลาจีนาลีบอกลาเนี่ยพบยันเนี่ยตัวบริบาลาปูราลีบอกลาพบยันเนี่ยตัวโอ้พบยันพี่สี่เจ้าลูกขาดิสาพบยันพิษสีมันตีนีรากานักอาทิตย์สาที่เอลโลฮาบาลโลตาเลมิโรเบลโลยาหูตัวนีราเบลโลยาดีนิบมาโอเจมิชิวนาเจมิชิวเตยันดิอาริมิชิวนัมโมขังบาลาริมิชิวลูเดงกวยราริมิชิวตังอาเดงกวยราริมิชิวบาลมิยังกองไลมเลยตัวจีนไลต้าทำไมเอ็งอาลุยทำไมเอามันได้ดูเลยนั่นลาลาลาเนาะมันก้าวหน้าก้าวเนี่ยทายเมื่อสิ่งนี้นั่นลงนั่นเรียกก้าวเนี่ยแต่ทว่าทว่ามันลาเฮ้ยเราดินนู้นพยายามมาเป็นก้าวงอมีทารินเนี่ยบีบีตัวจ้าเลยถ้าเสียเราพยายามไม่นะว่าอุจนวรมีเหยียบเอาเนาะเสียเราพยายามเมื่อเราก้าวหน้าก้าวเนี่ยเจอเมื่อเราประสบพยายามมาเป็นก้าวไหนถ้าเกิดสิ่งนี้นั่นลงนั่นเรียกถ้าเกิดก้าวมีลูก้าวเนี่ยในแบบของเราตีชาเด็กปุ๊กปุ๊กตัวก็รอโอ้เบลุยาวตัวจ้าเดี๋ยวนี้แบบมาชาสาเรตุกข์ชาวเวเรตุกข์ฮะนี้แบบมาอุจินตุกข์นาจินตุกข์ติจินตุกข์ฮะเดี๋ยวนี้เดี๋ยว
อาบิวาสวาเรดุขะอาเดวะกามจินะชินจินะชินะไอ้ดุขะอารมณ์ดุขะเยกินเวียผิดเบี้ยลุยาผิดนิพพานคีโกตวาจะนะมานิพพานคีโกช่าวลั้นญาตะมาอารมณ์ตุตตรอเนเบี้ยลุยาตวาโอลุดาตะยองเบี้ยลุยาโกตองวยาตะขณะกูเรกะปะไรปะไรรูปปฏิติทุปะผ่องเปลี่ยนเปสีเดลุยุตติยาทีละยุตธรรมลีริยะขณะกูเรกะปะไรปะไรပေါ်လာတဲ့ဓမ္မလေးနာလေးပေါ်လာရင်လည်းဖောက်ပြန်နေချင်းနာလေးပေါ်လာရင်လည်းဖောက်ပြန်နေအောင်းနာလေးပေါ်လာရင်လည်းဖောက်ပြန်တာပဲတရားလေးထိုင်ပြီးတော့ခန္ဓာကိုယ်လေးကကံမြေလုံးကိုမိတ်ပြီးညံမြေလုံးနဲ့ဖွင့်ကြည့်လိုက်တော့ခန္ဓာကိုယ်လေးကစကနေရေကနေမောကနေချင်းကနေအောင်းကနေပုကနေကကနေခေကနေဟူးဘယ်ဓမ္မလေးတွေပဲပေါ်လာပေါ်လာပေါ်လာတဲ့ဓမ္မလေးတွေကတော့ဖောက်ပြန်ပျက်စီးခြင်းမှတပါအခြားမရှိဘူးဒါကြောင့်ဖောက်ပြန်ပျက်စီးတဲ့လူဒုက္ခသစ္စာဖောက်ပြန်ပျက်စီးမှန်သိနေတာကမဂ္ဂတစ္စာတဲ့မဂ္ဂတစ္စာနှလုံးသားထဲမှာကိန်းနေဆိုတာမဂ္ဂင်၈ပါးနှလုံးသားထဲမှာကိန်းသူဟာသူ့ရဲ့သွားရလမ်းဟာဘေးလွတ်ရမှုသွားနေတာဟာမဂ္ဂတစ္စာနှလုံးသားထဲမှာကိန်းနေမှာတော့ငါကောင်သူကောင်လို့ယူထားတဲ့တက္ကာယဒိဋ္ဌိအယူတွေလည်းမလာတော့တကယ်ဖြစ်ပြဓမ္မကိုဖြိုင်ဖြိုင်ကြီးမြင်ထားတဲ့ပုဂ္ဂိုလ်တွေကတော့ခိုင်တယ်မြဲတယ်ဆိုတဲ့တတ္တရာဒိဋ္ဌိယူရည်လည်းမလာတော့ဟာသိရင်ပြတ်တာပဲဆိုတဲ့ဥစေတာဒိဋ္ဌိယူရည်လည်းမလာတော့ကိုယ်တိုင်မြင်ကိုယ်တိုင်တွေ့တဲ့ခိုင်တော့သူတော်ကောင်းတွေတန်မြောက်စကိစ္စသေးတာပေါ့ဟဲ့ဒါဘုပဲချုပ်ပြောလိုက်တော့တမှုရိယသစ္စာသေးတာပဲတမှုရိယတို့ချုပ်ရသိရညင်ရကនិရောဓသစ္စာသစ္စာ၄ချက်နှလုံးသားထဲမှာကိမ့်ပြီးတော့ဖြစ်ပြက်မြင်မုံလေးကျင်လေးကမြန်ဆုံးလိုက်လို့ကတော့အဲ့ဒီလူသားတယောက်သူတော်ကောင်းတွေဘေးလွတ်ရဖြစ်တဲ့အိုဘေးနဲ့လည်းကျုံစရာမလိုနာဘေးနဲ့လည်းကျုံစရာမလိုငတ်မော့ခေါင်းပါတဲ့ဘေးနဲ့လည်းကျုံစရာမလိုတော့အဲ့တော့လူသင်းကွဲတဲ့ဘေးနဲ့လည်းကျုံစရာမလိုတော့တန်ခါသင်းကွဲတဲ့ဘေးနဲ့လည်းကျုံစရာမလိုတော့ဘာကြောင့်ကျုံစရာမလိုတဲ့သစ္စာသိမြင်ပြီးနိဗ္ဗာန်ခီကိုရှောက်လန်းသွားလို့အဲ့တော့သစ္စာသိမြင်နှလုံးသားထဲမှာဓမ္မအသိဉာဏ်တက်တည်ကိန်းအောင်ဘေးလွတ်ရအောင်သွမ်းနံအောင်ကြိုးစားကြပါလို့တိုက်တွန်းရင်ဘေးလွတ်ရသောဥဒ္ဒတာတရားတော်မြတ်ကြီးကိုဒီရင်မဲဆုံးသက်သာတုသုံးညင်ခေါ်ဘုရားတရားတန်ခါယရဏမြတ်သုံးပါးကိုပူဇော်လိုက်ကြရအောင်ဣမယဓမ္မနုဓမ္မပရိပတ္တိယဘုဒ္ဓံဥစေမိဣမယဓမ္မနုဓမ္မပရိပတ္တိယဓမ္မဥစေမိဣမယဓမ္မနုธรรมปริปัตติยาตังคังปุเสมิอิมายาธรรมานุธรรมปริปัตติยาอีโลกุตตระเตยโกวาอะลโยตะจินโอปริปัตภิญพุทธังมัสสวาปยาโกဥဇေမိဘုသောဘိုင်းရှင်မေယဓမ္မတရားတော်မြတ်ကိုဥဇေမိဘုသောဘိုင်းရှင်မေယသံဃာသံဃာတော်မြတ်ကိုဥဇေမိဘုသောဘိုင်းရှင်ဘုရားကဲအလုံးလိုက်စုမယ်ဤကုသိုလ်ဘုကိုမိဘဆေယသံဃာတော်အပေါင်းတက္ကတက္ကမအပေါင်းလူရှင်လူမအပေါင်းနပေါင်းနှင့်တကွာသတ္တဝဝိနည်းယတို့အာအမြာပေးဝေပါကုန်၏
อมยายาจาบาสีโตอมยายาจาบาสีโตกุโซอมยาอเมียอเมียยุรมุจาบาโนทาดุทาดุทาดุกุโซอมยาอเมียอเมียยุรมุจาบาโนทาดุทาดุทาดุกุโซอมยาอเมียอเมียยุรมุจาบาโนทาดุทาดุทาดุอลงคุยจะมาจีนสิฉันนั้นเรียนในโรงเรียนจีนแต่เช่นยังมีพิเศษบีตัวเขาเองนะเรียนสิจีเรียน